መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ከፎ ህሌኩም። ለእግል ዮም ዱሉይ ለህለ አክባር እግል ልትቀደም ቱ፣ ከክማል ሙሰልፍ ክሉ አርእስ አክባር። እድንያይት አምዕል ኦቲዝም እብ ደረጀት ወጠን ዲብ ከረን ዘከረት። ዲብ ኢጣልያ ዶር ዲያስፖራ ዲብ መጃል ተዕሊም ለሀድገ ሰሚናር ገብአ። እት አቅሊም ቅብለት በሐር ቀያሕ በራምጅ ዐማር እግል ልትዓወት እትፋቀት ቀርበ። ምን አክባር ካርጅ ህዬ፣ አምሪካ መርከብ ገዛፍ ናይ ሐርብ እስክ መንጠቀት ምፍጋር ጸሓይ ክምሰል ነድአት አትአመረት። ማሊ፣ ኒጀር ወቡርኪና ፋሶ ዕላቀተን ምስል ሩስያ እብ ኩሉ ጀዋንብ እግል ልጠውራ ክምሰል ከድመ ሐበረያ። ዲብ አክር፣ ዕላቀት ሩስያ ወጅምሁርየት ቻይና ቅዴ መናጥቅ ወእዲነ ለሰዴ ክምሰልቱ ሸርሐ። ምን አርእስ አክባር ተፋሲሉ። ምስል ኦቲዝም ለነብሮ መዋጥኒን ዲብ ኩሉ መጃላት መሽተርከት ለትሳወ አብካት እግል ልግብኦ ለገብአ ህጅድ፣ እብ ሕበር መዓወነት ሕበር እግል ለአተላሌ፣ እብ መናሰበት እድንያይት አምዕል ኦቲዝም እት ዮም 2 አብሪል ዲብ መዲነት ከረን ለትነዘመ በርናምጅ ምትፋቀት ቀርበ። ዲብላ ረአይ ኢጃቢ ኦቲዝም ዲብ ኩሉ ልስበቅ እተ ሐንተ ልብል ስቅራት ለገብአ በርናምጅ ዝክረት፣ መስኡለት መሕበር ወጠን መስክና ዐቅል ወዐቦት ገሮብ አቅሊም ዐንሰበ አሰይደ ገነት ሀብቴ እተ አስመዐተ ከሊመት፣ ዲብ ኦቲዝም ለህለ ሕዱድ ፈህም አግደ ሰበብ ፈናታይ ገብእ ሰበት ሀለ፣ እግል ስረት፣ እግል ጠወሮቶም ወሐሸሞት ሕቁቃቶም ህዬ ምስዳር ፍዕል እግል ልትነሰእ ተሐሰበት። ሙዲር ዓም ቅስም ክዳማት እጅትማዕየት ኮሎኔል ተስፋጽዮን ግርማይ እብ ጀህቱ፣ ምስክና ዐቅል ወዐቦት ገሮብ ለቦም ጀሀት፣ ኩሉ ምዋጥን ዲብ ተዕሊም ወብዕድ ወራታት እጅትማዕየት እግል ልሻርኮ፣ ክምሰልሁመ መራዐየት ወጂበት ወከናካን እግል ልርከቦ እብ ፈዛዐት ከዲም ክምሰል ለአትሐዜ አፍሀመ። ሓክም አቅሊም ዐንሰበ ሰፊር ዐብደለ ሙሰ ህዬ፣ ለቀድየት እግል ኩሉ ጀሀት ሙጅተማዕ ክምሰል ከስስ እንደ አሸረ፣ እብ ፍንቱይ ዓይለት ምስል ስናቶም እንደ ተሓበረው እግል ልሻርኮ እግል ልስደያሆም ፋና። እሊ ክእነ ዲብ እንቱ፣ ዲብ ኦቲዝም ለሀለ ፈሀም ሕዱድ ለሰብቡ ፈናታይ እንደ ሰርጠ፣ እግል ተጠውሮም ወሕቁቃቶም ምስዳር እብ ፍዕል እግል ልትነሰእ፣ መሕበር ወጠን መስክና ዐቅል ወዐቦት ገሮብ ፈርዕ አቅሊም ምግብ፣ እት ዮም 2 አብሪል ምስል ዋልዴን እት ለወደዩ እጅትማዕ አትፋቀደ። መስኡለ ፈሬዕ አሰይድ ያሲን አሕመድ እተ አስመዐያ ከሊመት፣ መሕበር ሕቁቃት አንፋር እንደ አድመነ፣ መናበረቶም እግል አትሳናይ፣ መቅደረት ምህነት አንፋር እግል ትዕቤ፣ ክምሰልሁመ ፈናታይ እግል ልትረፍ ከድም ክም ሀለ ሸርሐ። እድንያይት አምዕል ኦቲዝም እት እዲነ 14 ኢነተ፣ እት ዐድነ ህዬ ሱሳይ ኢነተ ትትዘከር ህሌት። ዲብ ኢጣልያ ዲብ ዶር ዲያስፖራ ዲብ መጃል ተዕሊም ለሀድገ ሰሚናር ገብአ። ተፋሲል ናይሊ ከበር እሊ ምን መንሱራ ዑስማን። ዲብ ኢጣልያ መዳይን ቶሪኖ፣ ካታንያ፣ ናፖሊ ወፓዶቫ ዶር ዲያስፖራ ዲብ መጃል ምህሮ ለሀድገ ሰሚናር ገቢል እት ለሐልፈት ሳምን ገአ። ዲብ ቶሪኖ ወፓዶቫ ለገብአ ሰሚናር እብ መስኡል ቀድያት መጅተማዕ ዲብ ኢጣልያ አሰይድ ግርማይ ሀብተሚካኤል፣ ሰክረቴር ጀብሀት ሸዕብየት መንጠቀት ኢጣልያ አሰይድ ክብሮም ሀይሌ ወመስኡል መሕበር ጃልየት ኤሪትርይን ስካን ኢጣልያ አሰይድ ሚልዮን ኮሜቲ ለትመረሐ እት ገብእ፣ ታሪክ ወተጠውር መጃል ምህሮ ዲብ ኤሪትርያ ክምሰልሁመ እት መደት ንዳል እግል ሕርየት ወሐቆ ሕርየት ለትሰጀለ ተጠውር ወለሀለ መታክል ለከስስ ተውዴሕ ርሒብ ቀደመ። እሊ ለሸብህ ሰሚናራት ዲብ ናፖሊ ወአብሩዞ እብ መስኡል ልጅነት ወጠን አሰይድ ዑቅባይ ፍረመድህን ወመስኡል ሸባብ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሀይለ መድሃኔ፣ ዲብ ካታንያ ህዬ እብ መስኡለት መሕበር ወጠን ሸባብ ወደረሰ ኤሪትርያ ፈረዕ ኢጣልያ አሰይደ አልጋነሽ አበበ ወነፈር ልጅነት ወጠን አሰይድ አረፋይነ በራኺ ገብአ። መሻርከት ዲብለ ቀደመው ረአይ፣ በራምጅ ዐማር እግል ልተረድ ለቦም መዳሊት ሐቆለ አከደው፣ መሽሩዕ መድረሰት ቦርዲን እግል ልትዓወት ተበሩዓት ግሩሽ ክም ወደው ምን ለባካት ለበጽሔነ ከበር አፍሀማ። ቀደም እላማ ዲብ መዳይን ሮማ፣ ሚላኖ፣ ቦሎንያ፣ ባሪ ወፐስካራ እሊ ለሸብህ ሰሚናራት ጋብእ ክም ዐለ ልትዘከር። እብ ጀህት ብዕደት ዲብ ጀዳ ስዑድያ ለህለው አንፋር መሕበር ዋይት እት ዮም 27 ማርስ እት ለወደው ህድግ ወራታቶም ወመትነዛሞም እንደ ጌመመው ዲብ ለመጽእ በራምጅ ሐቆ ለሀድገው ዲብ መሽሩዕ ብንየት መድረሰት ቦርዲን ዶሮም ክም ወዱ አከደው። መሕበር ዋይት ዲብ ጀዳ ወድዋራ ለነብሮ ሸፋጥ በህለት ዲብ ነዳፈት ፌሻይ ርሱሕ ለሸቅያ መካይን ለሰውጎ ሐድ 450 ኤሪትርይን ከምክም። እት አቅሊም ቅብለት በሐር ቀያሕ በራምጅ ዐማር እግል ልትዐወት መዓውነት ወመሽቅየት ጀሀት ወሸዐብ እግል ትተረድ መክተብ ጀብሀት ሸዕብየት እግል ዲሞቅራጥየት ወዐዳለት እት ዮም 28 ማርስ ምስል ሙደራእ ወወካይል ሸዐብ ምዴርየት አፍዐበት፣ ናቅፋ፣ አዶብሐ ወቅሮረ እለ ገብአ ህድግ ተሐሰበ። መስኡል ቀድየት ተናዚም አሰይድ አሕመድ ዐብደልቃድር፣ እብ ናይ ሕበር መሻረከት ሸዐብ ወቅዋት ድፋዕ፣ ዲብ ለትፈናተ ድዋራት ለአቅሊም፣ ሕፍዘት ትርበት ወማይ፣ ብንየት ራህያታት ወከዛናት፣ ብንየት ወአትሳናይ መአሰሳት ዓፍየት ወተዕሊም፣ አስንዮት ጽርግያታት ረድምየት፣ አትሳናይ ተእሪክያይ ድፋዓት ወብዕድ ለከምከመ በራምጅ ሽቁይ ክም ሀለ እንደ ወደሐ፣ አተላላዩ እግል ልድመን መሻረከት ሙጅተማዕ ምህም ክምሰል ተ አፍሀመ። ዕላመት ተእሪክነ ወጅንስየትነ ላቱ ሰዋልፍነ እግል ኢልክሳሕ፣ ዲብ ሸባብ ለረከዘ ለለአትፋዘዕ በራምጅ እግል ልተረድ ለአትፋቀደ አሰይድ አሕመድ፣ አተረዶት ተናዚም ዲብ መጃላት ስያሰት፣ መሕበራይ፣ ዓዳት ወተዕሊም እብ ለትወቀለ እግል ልትከደም ዲቡ ክምሰል ወጅብ ተሐሰበ። መሻርከት ህዬ፣ ዲብ ክዳማት እጅትማዕየት ለልትርኤ መሕገዝ ሕፍዝ እንደ ገብአ ዲቡ፣ ሐል እግል ልግበእ እሉ፣ መሕገዝ ክዳማት መዋሰላት ሕስር እግል ልትሀየቡ፣ ተእሂል ከዋድር እግል ልተረድ፣ እምበል ሰበብ ለገብእ ቀላየት ዐውል ወምስተህልከት እግል ልትከረዕ፣ ዲብ ሸባብ ለረከዘ ወቅታይ ሰሚናራት እብ ለትወቀለ እግል ልሸቀ ዲቡ ለልብል ወብዕድ አራእ ወፊናታት ቀደመው። መሕበር ወጠን ሸባብ ወደረሰ ኤረትርያ አቅሊም ሳዋ ወውቁላት መአሰሳት ተዕሊም ዲብ ኩልየት ሀንደሰት ወቴክኖሎጂ ማይ ነፍሒ እግል መደት ሰለስ ወርሕ እብ ምህነት ለአድረሰዮም 123 ደራሳይ እት ዮም 2 አብሪል አድሐረ። ለደረሳ 52 እብ ግራፊክስ፣ 22 እብ ወቲድ ዲሽ፣ 49 ህዬ እብ ወቲድ ጣቀት ጸሓይ ክምሰል ደርሰው መስኡል መሕበር ወጠን ሸባብ ወደረሰ ኤረትርያ ዲብለ ኩልየት አሰይድ ፊሊሞን መልአከ ሐበረ። መስኡል ቅስም ሀንደሰት ተዕዲን ዶክተር ሀብተአብ ጽገብ ጀህቱ፣ ዲብ መደት ንእሽካ ለትመልኩ ምህነት ዲብለ መጽእ ሐያትካ ሴድያይ ክምሰልቱ እንደ አሸረ፣ ደረሳ እብ ፍዕል እግል ልጠውሩ ተሐሰበ። ዲብ መሕበር ወጠን ሸባብ ወደረሰ ኤረትርያ አቅሊም ሳዋ ወውቁል መአሰሳት ተዕሊም መስኡል እዳራት ወማልየት አሰይድ ሰልጠነ ተክሎም ህዬ፣ ተእሂል ምህነት ምንላ አግደ በራምጅ ለመሓብር ክምሰልቱ እንደ አሸረ፣ ደረሳ ዲብ ድዋሮም ዶር ምህም እግል ለአግዱ ክምሰል ልሰእ ዲቦም ወደሐ። ዲብ ኩልየት ሀንደሰት ወቴክኖሎጂ ማይ ነፍሒ፣ አስክ እለ እብ ዓመት 974 ሸባብ እብ ለትፈናተ ምህነት ክምሰል ደርሰው ወሳይቅ ወድሕ። ዲብ ምዴርየት ለጎ ዐንሰበ፣ ሳምን ዓዳት ወርያደት መዳርስ ምን ዮም 27 እስክ ዮም 30 ማርስ ገብአ። ዲብላ ምን 20 መድረሰት ለትወከለው 550 ደራሳይ ወምእት መዳርስ ለሻረከው ዲባ ሳምን ብድረ ርያደት ወዕፌ ዓዳት ወርያደት ጽበጥ ድሩስ ክምሰልሁመ ፈርያት ምህዞ ወሰንዐት ቀርበ። ዲብ መከለሲ ለዓዳት መስኡል መክተብ ተዕሊም ለምዴርየት መምህር ጸሃዬ ብርሃኔ ዲብ ሐለፈያ ልእከት፣ ሳምን መዳርስ ደራሳ ለረክበው ናይ ፍዕል ወነዘር እምር ወተጃርብ ዲብ ፍዕል እንደ ተርጀመው፣ በቃዓቶም ወመቅደረቶም ለልርኡ ዲቡ፣ ምስል ድዋሮም እብ ዓመት ምስል ስነኖም ላቶም ደረሰ ህዬ እብ ፍንቱይ ለልትአመሮ እበ መርሐለት ክምሰል ተ አሸረ። መዳርስ እግል አተረዶቱ እግል ልትጀህዶ ወመጅተማዕ ወመአሰሳት ሕኩመት ህዬ ዶሮም እግል ሊደው ተሐሰበ። ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ብርሃነ ጸጋይ እብ ጀህቱ፣ ጅዙእ ለንዙም ምህሮ አካዳምየት እንደ ገብአት፣ እት ክል ሖል ለትገብእ ሳምን ዓዳት ወርያደት መዳርስ፣ ደራሰ በቃዓቶም እብ ኩሉ ጀዋንብ ለልርኡ እባ ሰኒ ምህመት ክምሰልተ እንደ አሸረ፣ እብ ለተረዳ መትነዛም ወጽበጥ ለልአተላለ እቡ መጃል እግል ልትከለቅ ትፋነ። ዲብ መዲነት ዐዲ ቀይሕ እብ መሕበር ወጠን ሸባብ ወደረሰ ኤረትርያ ለትነዘመ ዶር ወአበርካት አዋልድ አንሳት ለረከዘ ሰሚናር እት ዮም 2 አብሪል ገብአ። እትሊ ዝያድ 260 ሸቀላ ለሻረከ ዲቡ ሰሚናር፣ መስኡለት መሕበር ወጠን አዋልድ አንሳት ኤረትርያ ዲብ ምዴርየት ዐዲ ቀይሕ አሰይዳ መሰለሽ ለገሴ፣ ዶር ኤረትርዪን አዋልድ አንሳት ዲብ መጋብሀት ወዐማር ውቁል ክምሰልቱ እብ መሰል ሰኔት እንደ ወዴት ሐቆለ ሸርሐት፣ ዲብ ሽቅል ፍሩራት ለህለየ አዋልድ አንሳት ፈዛዐት መሻረከተን እግል ለአክዳ እብ ነሻጥ እግል ልክደማ ትፋኔት። ቃእድ ፖሊስ ምዴርየት ዐዲ ቀይሕ ካፒተን ኪዳነ ፍትዊ እብ ጀህቱ፣ ዶር አዋልድ አንስ ዲብ አምጽኦት ሕርየት ወሐሸሞት እስትቅላል ሰኒ ውቁል ክምሰል ዐለ እንደ አሸረ፣ ጂል ናይ አዜ ዲብ ለትፈናተ መጃል እብ ለትሰጀለ ዐውቴታት ዲብ ሕፍዘት ወፈዛዐት እግል ልሻርከ፣ ዲብ ለትነዘመያ ዲቡ መጃላት ሽቅል እብ ነሻጥ እግል ልሻርከ ተሐሰበ። መሻርከት እብ ጀህተን፣ እብ መሕበር ወጠን ሸባብ ወደረሰ ኤረትርያ ለልትነዘም ተእሂላት ምህነት እግል ልትወሰዕ፣ እሊ ለሸብህ ሰምናራት ህዬ እብ ደረጀት ደረጀት እብ ትሉሉይ እግል ልግባእ ትፋነያ። ዲብ ውዛረት ዓፍየት፣ ምዲር ክዳማት እዳረት መአሰሳት ፈርያት አድውየት አዘል ገዲም ምናድል መኮነን መልኬ ገብረስላሴ፣ እት ዮም 2 አብሪል ዲብ 77 ሰነት ዕምሩ እብ ሕማም አስተሻደ። እሰነት 1975 ዲብ ተናዚም ቅዋት ሸዐብ ተሕሪር ኤሪትርያ ለትነዘመ ምናድል መኮነን፣ መስኡል ክዳማት አድውየት ወአላት ሕክምና ዲብ ለትፈናተያ ውሕዳት ተናዚም፣ ክምሰልሁመ ዲብ መአሰሳት ፈርያት አድውየት ክምሰል መስኡል ቅስም ማልየት እንደ ገብአ ለከድመ ምሔርባይ ቱ። ሐቆ ሕርየት ዲብ ፋርሚኮር ክም መስኡል ዓም መክዘን እንደ አትለ ህዬ ክም መስኡል ቅስም እዳረት ወማልየት ምዲር ክዳማት እዳረት አዘል እንደ ገብአ፣ አስክ አምዕል እስትሽሃዱ መሰባል ከድመ። ገዲም ምናድል መኮነን መልኬ በዐል ፈራዕ ወአብ ስስ ውላድ ቱ። ዐዳት ቀብሩ ህዬ ዮም 3 አብሪል ዲብ መቅበረት ምሔርበት አስመረ ተመት። ውዛረት ዓፍየት እብ እስትሽሃድ ገዲም ነፈረ ምናድል መኮነን መልኬ ገብረስላሴ ለትሰመዐ ሐዘን ዲብ ሸሬሕ፣ እግል ዓኢለቱ፣ መሊሃም ንዳሉ ወመሻቂቱ ኤማን ወሰብር ለሀበኩም ትብል። ሓይሳም ሙተቅብለትነ አክባር ቀበት ዐድ ዲብል እንደ አትማምነ፣ አዜ ዲብ አክባር ካርጅ እግል ነትዐዴ ቱ። አምሪካ ጣይራት ለትጸውር መርከብ ገዛፍ ናይ ሐርብ አስክ መንጠቀት ምግባይ ምፍጋር ጸሓይ ክምሰል ነድአት አትአመረት። ለመርከብ ምን መንጠቀት ኢንዶ ፓስፊክ አስክ ምግባይ ምፍጋር ጸሓይ ክምሰል ተአተጅህ መክተብ ድፋዕ አምሪካ ፔንታጎን ሐበረ። አምሪካ ቀደም እላመ አስክ ለመንጠቀት እለ ለትሸብህ መርከብ ክምሰል ነድአት ዲብ ልትአመር፣ ለርሳለት ዐስከርየት ምን ድወል ናይላ ድዋራት መቃወመት ዲብ ሳድፋ ጻንሕ ቱ። እስራኤል ዲብ ደንጎባ ናይ ሰነት 2023 ዲብ ቅጣዕ ቃዛ ዐመልየት ዐስከርየት ምን ተአትበግስ ወሐር፣ አምሪካ ዝያድ 20 ቢልዮን ዶላር ለትትዋገም ሰዳየት ዐስከርየት ክምሰል ወዴት እለ ተቃሪር ለአፍህም። ለሰዳየት ዐመልየት ዐስከርየት እስራኤል እብ ለትወሰዐት እግል ተአታላለ ዶራ ክምሰልቱ ናይ ቅሩብ መተቅብለት ሸኮቶም ቀድሞ። አምሪካ ለዐመልየት እግል ተብጥር ቀርብ ለህለ ሊካ እድንያ ሕስር ተህይቡ ክምሰል ኢጸንሐትመ ልትሐበር። እሊ ክእነ ዲብ እንቱ፣ እስራኤል እት ዮም 2 አብሪል ዲብ ቅጣዕ ቃዛ ለህለ መነዘማት ምጅልስ ቅራን ለትታብዑ መአሰሳት ዓፍየት ወመዐሳክር ሽዕቱራም እብለ ወዴቱ ህጁም ዝያድ 80 አብርያእ ክምሰል ቀተለው ወሳእል እዕላም ሐበረየ። ማሊ፣ ኒጀር ወቡርኪና ፋሶ ምስል ሩስያ ለህለ እለን ዕላቃት እብ ኩሉ ጀዋንቡ እግል ልትጠወር ክምሰል ከድመ፣ እብ ጀህተን እት ለአፍገረያሁ ሸሬሕ ሐበረየ። እሊ እግል ልትአከድ ምስል ሩስያ ለወድያሁ ህድግ ጎማት ክምሰል ጠውራሁ ለአሸረየ ለድወል፣ እትለ ሳምን እላ ውዘራእ ቅደይ ካርጅ አስክ ሞስኮ ክምሰል ነድአ ሕቡራት ሀለየ። ለውቁላም ሰብ መዝ ምስል ወዚር ካርጅየት ሩስያ ሰርጌ ላቭሮቭ እንደ ትራከበው፣ ዕላቀት ዐስክርየት፣ አምን ወእቅትሳድ ዲብ ጠወሮት ለረከዘ እትፋቃት እግል ልውደው ልትሰእ ዲቦም። ምስል ፈረንሳ ለጸንሐ እግለን እትፋቃት ዐስከርየት ወአምን ለበለሸያ ሰለሲተን ለደውለት፣ ምስል ሩስያ ዕላቃት ትሩድ ክምሰል ለአስሳ ልትሐበር። ለድወል ዐስከራይ ሕልፍ ሱላስየት እንደ አሰሰያ፣ ድድ እርሃብ ለአተጀሀት ፊራሩ ሕበር ወድያ ክምሰል ህለያ ልትአመር። ዲብ አክር ሩስያ። ዕላቀት ሩስያ ወጅምሁርየት ቻይና እግል ክልኢተን ሌጠ እንዴ ገብእ፣ ቅደይ መናጥቅ ወእዲና ለሰዴ ክምሰልቱ ርኢስ ቭላድሚር ፑቲን ሸርሐ። ርኢስ ፑቲን እለ ሐበረ፣ ዲብ ሩስያ ጀውለት ወደ ምስል አስመነ ወዚር ካርጅየት ቻይና ዋንግ ዩ ዲብ መዲነት ሞስኮ እት ለወድዩ ህድግ ቱ። ዕላቀት ክልኢተን ለደውለት ዲብ አድመኖት አምን ናይ እዲና ወእቅትሳድ ዶሩ ቀሊል ክምሰል ኢኮን ርኢስ ፑቲን ሐበረ። ሩስያ ወቻይና ዕላቀተን እብ ኩሉ ጀዋንቡ እግል ድወል ብዕዳት ፈርሀት እግል ልክለቅ ክምሰል ኢወጅብ እት ለሐብራ ጻንሐተን። ድወል ምውዳቅ ጸሓይ አግደ ህይ አምሪካ፣ ዕላቀት ቻይና ወሩስያ ፈርሀት አምን ክምሰል ከልቅ ዲባ ትትሃጌ። ዕላቀት እቅትሳድ፣ ዲፕሎማስየት፣ ዐስከርየት ቻይና ወሩስያ ዝያድ ብዕድ ወክድ ትሩድ ክምሰል ሀለ ተቃሪር ለሐብር። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም፣ አዜመ አርእስ አክባር እብ ድግማን። እድንያይት አምዕል ኦቲዝም እብ ደረጀት ወጠን ዲብ ከረን ዘከረት። ዲብ ብሪጣንያ ዶር ዲያስፖራ ዲብ መጃል ተዕሊም ለሀድገ ሰምናር ገብአ። እት አቅሊም ቅብለት በሐር ቀያሕ በራምጅ ዐማር እግል ልትዐወት አትፋቀድ ቀርበ። አምሪከ መርከብ ገዛፍ ናይ ሐርብ እስክ መንጠቀት ምፍጋር ጸሓይ ክምሰል ነድአት አትአመረት። ማሊ፣ ኒጀር ወቡርኪና ፋሶ ዕላቀተን ምስል ሩስያ እብ ኩሉ ጀዋንብ እግል ጠውራሁ ክምሰል ከድማ ሐበረያ። ወዲብ አክር፣ ዕላቀት ሩስያ ወጅምሁርየት ቻይና ቀደም መናጥቅ እዲነ ለሰደ ክምሰልቱ ትሸርሐ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ዲብ ልታም ሀላ፣ አዘ እት ብዕድ በራምጅና እግል ነዐዴኩም ቱ።